କାନ୍ଥିରୁ ପଛାଡ଼ୁ ଆଗକେ ମୁଇଁ ଫୁଟେ ରଖିଛେ, ଆର୍ ଇ ରାଇଟ୍ ସାଇଡ୍ କାନ୍ଥିରୁ ଇତାର ସେଣ୍ଟରକେ 20 ଇଞ୍ଚ ରଖିଛେ। ଆର୍ ଇଟା ବି, ଇଟା ଯେନ୍ଟା କମୋଡ଼ ବସବା, ଇଟା ବି ସେମ୍ କରିଛେ। ଇତାର ଇଟା ଯେନ୍ଟା ଗୁଟେ କାନ୍ଥି ହେବା, ଯେନ୍ଟା ଆମର୍ ପେନ୍ ବସବା, ତାର ଯେନ୍ଟା ଗୁଟେ ଷ୍ଟେପ୍ ହେବା, ଇନୁ ମୁଇଁ ଇଟା 20 ଇଞ୍ଚ ରଖିଛେ, ଇତାର କାନ୍ଥିରୁ 10 ଇଞ୍ଚ ରଖିଛେ ଇତାର ସେଣ୍ଟରକେ। ଯେନ୍ଟା କି ଆମର୍ ପେନ୍ ଥିରେ ଲାଗ୍ବା, ଆର୍ ଏଲବୋଟା ଯେନ୍ଟା ଲାଗ୍ବା, ଏଇଟା ଆମର୍ କମୋଡ଼ ଥି ଲାଗ୍ବା। ଆର୍ ତ ଏଇଟା ଗୁଟେ ଯେନ୍ ବାଥରୁମ୍ର ଗାଧବେ, ହେଲା, ଫେର୍ ପାନିଟା ଏଇଥିରେ ଯିବା ନନି ଟ୍ୟାପ୍ରେ। ତ ଏଇଟାକେ ମୁଇଁ ଟିକେ ତଳଟା ଟିକେ କାଟି ଦେଇଛେ, କାଏଁଥିର୍ ଲାଗି ନା ଇ ଫ୍ଲୋର୍ଟା ବେଶୀ ମସଲା କିମ୍ବା ବାଲି ଦେବାର୍ ଲାଗି ନାଇଁ ପଡ଼େ। ତ ଏଥିରେ ଆମର କମୋଡ଼ ବସବା, ଏଥିରେ ଆମର ଇଣ୍ଡିଆନ୍ ପେନ୍ ବସବା, ଆର୍ ଇନୁ ଆମର ବାଥରୁମ୍ ପାଣି ଯିବା, ଆର୍ ଗୁଟେ ଇନୁ ଆମର ବେସିନ୍ଟେ ବସବା, ଯେନ୍ଟାକି ଆମର ପେଡିଷ୍ଟାଲ ବେସିନ୍ ଲାଗ୍ବା। ତ ଇନୁ ଗୁଟେ ପଏଣ୍ଟ ଦେଇଛେ, ଯେନ୍ଟାକି ଏଇଟା ବି କଂକ୍ରିଟ୍କେ ତଳେ ଫଟେଇକିନା ଦେଇଛେ, ଯେନ୍ଟା ମାର୍ବଲ ଟାଇଲ୍ ଲାଗଲେ ଯେନ୍ଟା ପଛେ ହାଇଟ୍ର ପ୍ରୋବ୍ଲେମ୍ ନାଇଁ ହୁଏ, ଯେନ୍ଟା ହାଇଟ୍ ହେଲେ ପଛେ କାଟବା ଲାଗି ପଡ଼୍ସି, ତ ହେନ୍ତା ଦିକ୍କତ ନାଇଁ ହୁଏ।